ແລ້ວ ກວາດລ້າງໃນເອເຊຍ. ດັ່ງນັ້ນເຂົາຈະເຂົ້າຂະເໝນກ່ອນ ເລີຍຈາກຂະເໝນເຂົ້າລາວ. ບັກລາວຈຶ່ງເອົາທະຫານໄປຕຽມໄວ້ຊາຍແດນ ຊິຮັບມື ຊິຕໍ່ຕ້ານ ມັນວ່າ. ມັນວ່າເຂົາໄປທາງນັ້ນເດ້. ມັນວ່າມັນຊິມາທາງໃດ ເພິ່ນວ່າ. ເພິ່ນໄປປຶກສາແກວເດ້ ພວກລາວຂາວນີ້ມັນຊິມາທາງໃດ ເພິ່ນວ່າ. ມັນຕ້ອງມາທາງຂະເໝນ ເພິ່ນວ່າ ເພິ່ນເວົ້າກັນ. ເພິ່ນເອົາທະຫານໄປຫັ້ນຫຼາຍພັນຄົນເດ້ ລົດຖັງລົດຊາແຫ່ໄປ. ເຂົາບໍ່ໄດ້ມາທາງນັ້ນດອກ ບັກເວນ 500 ເຂົາຫຼອກມຶງຕາຍແລ້ວ. ເຂົາບໍ່ໄດ້ມາທາງນັ້ນ ເຂົາມາທາງຈິດວິນຍານພຸ້ນ ເຂົາມາ. ເຂົາມາຢູ່ໃນດວງໃຈ ຢູ່ໃນກ່ອງດວງໃຈຂອງລູກຂອງເມຍມຶງແລ້ວ. ເຂົາມາຢູ່ໃນດວງໃຈຂອງປະຊາຊົນລາວທັງປະເທດແລ້ວ. ເຂົາມາທາງນັ້ນ ເຂົາບໍ່ໄດ້ມາທາງຂະເໝນໃດ. ເພິ່ນເອົາທະຫານໄປທີ່ຂະເໝນ ຊິໄປລັດ. ມັນບໍ່ແມ່ນມັນຊິໄປຜິດກັບອັນບັກຮຸນເຊັນໃດ. ມັນໄປລັດພວກຊິກູ້ຊາດ ມັນວ່າ ພວກກູ້ຊາດ ພວກລາວຂາວ ພວກອີຕາຖ້ຳຊິມາທາງນັ້ນ ມັນວ່າ. ຂ້າພະເຈົ້າໄດ້ໄປຟັງຄວາມລັບຂອງມັນ ມັນຢ້ານແຮງເດີ. ມັນຢ້ານຈົນວ່າຂວັນຫຼອນແຫຼະ ນອນບໍ່ຫຼັບ ນອນບໍ່ເຕັມຕາອີ່ມ. ໂອ້ຍ ເຂົາຊິໄປຫຍັງທາງນັ້ນ? ເຂົາຊິເອົາໂດຣນບິນມາຈັບມຶງຫັ້ນນາ ບັກທອງລຸນ. ໄຫຼນ້ຳຂອງບໍ່ ທ່ານນວນທາ? ໂອ້ຍ ເຮັດກະບາດນ້ຳຂອງໄຫຼ. ອັນແນວເນົ່າແນວເໝັນ ເຈົ້າຊິໄປລົງຫຍັງນ້ຳຂອງ? ນ້ຳຂອງນະເປັນນ້ຳຫົວໃຈຂອງເຮົານະ ຊິໄປລົງຫຍັງນ້ຳຂອງ? ມັນເໝັນ ມັນສະເອືອນ. ເຂົາບໍ່ລົງດອກນ້ຳຂອງຫັ້ນນະ. ເຂົາບໍ່ລົງນ້ຳຂອງ ທ່ານນວນທາ. ດັ່ງນັ້ນດຽວນີ້ນະ ບັກທອງລຸນຂວັນຜະຫວາ ບໍ່ແມ່ນວ່າຄົນຍ່າງເຂົ້າມາໃດ. ເຂົາຊິເອົາໂດຣນມາຈັບເອົາບັກທອງລຸນໄປນະ ດຽວນີ້ນະ. ຈັບໂຕດຽວນັ້ນນະ ຈັບບັກໄຊສົມພອນກັບບັກທອງລຸນນັ້ນນະ ຫົວຂາດເລີຍ ຫົວຂາດ ກາຍເປັນຜີຫົວຂາດທັນທີ ພີ່ນ້ອງ. ມັນກາຍເປັນຜີຫົວຂາດທັນທີ ແບບດຽວກັບບັກມາດູໂຣ. ວິທີການນີ້ແບບດຽວກັນ. ທອງລຸນ ຄັນຢ້ານແຮງກາງຄືນລະ ມຶງເອົາຕູ້ເຫຼັກເດີ ເອົາຕູ້ເຫຼັກແລ້ວມາເຂົ້າໄປຢູ່ໃນຕູ້ເຫຼັກ ໃສ່ກຸນແຈທາງໃນເດີ ທອງລຸນເດີ. ເພາະວ່າແນວໃດກໍແນວໃດກໍມຶງກໍບໍ່ລອດດອກ. ມຶງເຂົ້າໄປຢູ່ໃນຕູ້ເຫຼັກ ເຮັດຕູ້ເຫຼັກໃຫຍ່ໆ ລະຫັນກຸນແຈເຂົ້າໄປນອນຢູ່ຫັ້ນກັບເມຍມຶງເດີ ກັບອີລູກໃພ້ພ້ອມ ເອົາອີລູກໃພ້ເຂົ້າໄປນຳ. ແນວໃດສູກໍບໍ່ລອດດອກ. ໃຫ້ເອົາເມຍມຶງ ເອົາລູກໃພ້ມຶງ ເຂົ້າໄປຢູ່ໃນຫັ້ນ ເຂົ້າໄປຢູ່ໃນຕູ້ເຫຼັກຫັ້ນນະ. ແມ່ນຕັ້ງແຕ່ບັກໂປຕີນກະຄຸມກະລາຫົວມຶງບໍ່ໄດ້ດອກ. ຄຸມກະລາຫົວບໍ່ໄດ້. ໄມ່ມີໃຄມີອຳນາດຈະຄຸມກະລາຫົວໄວ້ໄດ້. ຮູ້ຈັກໄໝນີ້? ບອກເອົາບຸນແລ້ວກໍແລ້ວກັນ. ຂະໜາດເວເນຊູເອລາມັນບອກໄປໃຫຍ່ ມາໂລດບັກທຳ ມາໂລດບັກທຳ ເພິ່ນວ່າຊັ້ນເດ້. ຜູ້ໃດເຫັນແດ່ພຶດຕິກຳອັນນັ້ນ? ພຶດຕິກຳທ້າທາຍຕາທຳ ມາໂລດບັກທຳ ກູຢູ່ນີ້ ກູຢູ່ນີ້ ເພິ່ນວ່າ. ຜູ້ໃດເຫັນແດ່ແບບນັ້ນນະ? ມີຜູ້ໃດເຫັນບໍ່? ມີຜູ້ໃດໄດ້ເບິ່ງຄລິບສຸດທ້າຍຂອງບັກມາດູໂຣ? ເພິ່ນໄດ້ເງິນຈາກຈີນ 60 ພັນລ້ານ, ເພິ່ນໄດ້ເງິນຈາກຣັດເຊຍ, ເພິ່ນໄດ້ການຄຸ້ມຄອງຈາກຄິວບາ, ເພິ່ນໄດ້ການຄຸ້ມຄອງຈາກເກົາຫຼີເໜືອ, ເພິ່ນໄດ້ການຄຸ້ມຄອງຈາກອີຣານ. ເພິ່ນວ່າ ມຶງມາໂລດບັກທຳ, ມຶງມາໂລດບັກທຳ, ກູຢູ່ນີ້ ເພິ່ນວ່າ. 2-3 ຊົ່ວໂມງຕໍ່ມາ, 4 ຊົ່ວໂມງຕໍ່ມາ, ມາດູໂຣວ່າ Good morning, Happy New Year ເພິ່ນວ່າ. ຈາກດ່າບັກທຳ ກາຍເປັນວ່າ Good morning, Happy New Year. ມາດູໂຣວ່າຈັ່ງນັ້ນໃດ. ເປັນແນວໃດ? ຜູ້ເຈົ້າເຫັນບໍ່? ນັ້ນແຫຼະ. ມາດູໂຣວ່າ Good morning America, Happy New Year. ຈາກການວ່າ ມຶງມາໂລດບັກທຳ, ມຶງມາໂລດບັກທຳ ນັ້ນນະ. ນີ້ ເຫັນເບິດແລ້ວແມ່ນບໍ່ພວກເຈົ້າເນາະ? ເອົາລະ ຄັນເຫັນເບິດແລ້ວ ປ່ຽນໃຈຊະ, ຕຽມໃຈຊະ, ຕຽມການໄວ້ຊະ. ໃຫ້ຕຽມການຕຽມໃຈໄວ້ເບິດ, ພ້ອມໃຈກັນຊະ, ສາມັກຄີກັນຊະ. ໃຫ້ສາມັກຄີກັນຊະ, ລີງນ້ອຍອາໄສເຈົ້າເດີ, ລຸງອາໄສເຈົ້າ, ເຈົ້າເປັນລູກປະຕິວັດ, ຫຼານປະຕິວັດ. ໃຫ້ໄປບອກລູກຫຼານປະຕິວັດທີ່ເປັນຄົນດີທຸກຄົນ, ຮ່ວມໃຈກັນນະ. ຕໍ່ໄປແມ່ນລຸ້ນພວກເຈົ້ານີ້ຊິເປັນລູກປະຕິວັດ, ຊິເປັນຫຼານປະຕິວັດ, ແມ່ນພວກເຈົ້າຊິຢູ່ໃນປະເທດເດີ. ລຸງບໍ່ມາຍາດເດັດຂາດ, ລຸງບໍ່ມາຍາດອຳນາດພວກເຈົ້າເດັດຂາດ. ລຸງຊິມາຊື່ນຊົມພວກເຈົ້າເດີ. ລຸງຊິມາກິນເຂົ້າກິນປາກັບພວກເຈົ້າເດີ. ລຸງຂໍກິນປີ້ງປາອັນແຊບໆ ອັນອະຮ່ອຍນະ. ລຸງຊິມາກິນປີ້ງປາອັນອະຮ່ອຍນະ. ບໍ່ທຳອີ່ຫຍັງ ສົມລິດເອີຍ. ຊິມາກິນປີ້ງປາດຸກ ປີ້ງປາເຂັງ ຜູ້ໃດຊິໃຫ້ລຸງກິນແດ່ເນາະ? ຊິມາຊິມລົດເຫຼົ້າຂາວບ້ານເຮົາແດ່, ເຫຼົ້າບອງຢາເດີ, ປີ້ງປາຂາວນ້ອຍ. ລຸງຢາກເທົ່ານັ້ນ, ລຸງບໍ່ເອົາຫຍັງໄປນຳດອກ. ຕາຍໄປກໍບໍ່ໄດ້ເອົາຫຍັງໄປນຳສົມບັດນັ້ນນະ. ແຕ່ວ່າລຸງຂໍຝາກຄວາມດີ, ຄວາມຊອບ, ຄວາມເຂົ້າໃຈ, ຄວາມຮັກ, ຄວາມແພງ, ຄວາມເປັນລາວໄວ້ກັບທຸກຄົນ. ຝາກໄວ້ກັບທຸກຄົນ. ປະເທດໄທຂ້ອຍກໍຊິໄປ ຫຼັງຈາກລັດຖະບານທີ່ເປັນປະຊາທິປະໄຕແລ້ວ, ຂ້ອຍກໍຊິໄປກິນປີ້ງປາດຸກ, ຂ້ອຍກໍຊິໄປກິນປີ້ງໄກ່ເມືອງ, ຂ້ອຍກໍຊິໄປຕົ້ມກ້ອຍໄກ່ເມືອງທີ່ຊຽງໃໝ່. ໄກ່ເມືອງແຊບອະຮ່ອຍນະ ນະ. ຝາກໄວ້ທີ່ນີ້ນະ, ລຸງໄມ່ເອົາອະໄລເລີຍ. ນີ້ແຫຼະເນີ ຍົກມັນໄປເບິດແຫຼະປູຣາ. ດັ່ງນັ້ນ ສິ່ງທີ່ລຸງປາດຖະໜາບໍ່ແມ່ນເງິນ ບໍ່ແມ່ນຄຳ. ຢາກໄດ້ຈາກລູກຈາກຫຼານ, ຢາກໄດ້ຄວາມທີ່ເຂົ້າໃຈ, ຢາກໄດ້ຄວາມດີໆ, ປາດຖະໜາດີໆ. ທຸກສິ່ງທຸກຢ່າງລຸງມີໝົດແລ້ວ, ແຕ່ຢາກໄປຊື່ນຊົມລູກຫຼານທີ່ໄດ້ຢູ່ໃນບັນຍາກາດທີ່ດີ, ຢູ່ໃນບັນຍາກາດທີ່ເປັນປະຊາທິປະໄຕ. Tout ce que je préfère, les compatriotes francophonie du Laos, les compatriotes francophonie du Canada, du Québec, en France. J'ai besoin votre appui à notre cause de libérer, sauver notre patrie, sauver notre peuple. Rassemblez-vous, réveillez-vous, travaillez ensemble pour notre patrie, pour notre compatriote, pour notre famille, pour notre Laos. ນະ ພີ່ນ້ອງເອີຍ. Fight back. Fight back for our country, for our people, our patriotism. ພີ່ນ້ອງ please stand up. Lao people around the world, stand up. Fight back. Fight for our democracy, our freedom, our liberty. Please stand up. ລຸກຂຶ້ນພີ່ນ້ອງລາວ, ລູກຫຼານລາວທັງຫຼາຍ. ຢ່ານິ່ງດູດາຍ, ຢ່າມອງຢູ່ເສີຍໆ. ທຳອັນໃດໄດ້ໃຫ້ທຳ, ເຮັດອັນໃດໃຫ້ເຮັດ, ໃຫ້ຮ່ວມໄມ້ຮ່ວມມືກັນ. ທ້າຍນີ້ ລຸງຂໍຝາກໄວ້ຈາກໃຈຂອງລຸງ. ເກີດມາເປັນຄົນອາຍຸປູນນີ້ແລ້ວ ບໍ່ໄດ້ເອົາຫຍັງໄປນຳດອກ, ແຕ່ຂໍຝາກຄຸນງາມຄວາມດີ, ຂໍຝາກຄວາມເຂົ້າໃຈນີ້ໄວ້ກັບລູກຫຼານທຸກຄົນ, ໃຫ້ເອົາໄປເປັນບົດຮຽນຂ້າງໜ້າ. ຝາກໄວ້ກັບພີ່ນ້ອງຄົນໄທທັງປະເທດ. ຄວາມຄິດ, ຄວາມຮັກ, ຄວາມເປັນມະນຸດ ມັນມີຄຸນຄ່າກວ່າເງິນມະຫາສານ. ຄວາມເປັນປະຊາທິປະໄຕ ຂໍຝາກໄວ້ກັບພີ່ນ້ອງຄົນໄທ. ຖ້າຄົນໄທໄດ້ປະຊາທິປະໄຕ, ລຸງກໍມີຄວາມສຸກໄປດ້ວຍ. ໄມ່ຈຳເປັນຕ້ອງໄດ້ໄປຢູ່, ແຄ່ໄດ້ໄປເຫັນ, ແຄ່ໄດ້ມອງເຫັນ, ແຄ່ໄດ້ຫຼຽວເຫັນ, ເຮົາກໍມີຄວາມສຸກແລ້ວນະ. ຝາກໄວ້ຄວາມເຂົ້າໃຈນີ້, ຢ່າດູຖູກ, ຢ່າໝິ່ນປະໝາດຄວາມຈິງນະຄັບ. ໂຊກດີທຸກຄົນ, ໂຊກດີທຸກທ່ານ, ລາຕີສະຫວັດ. ພົບກັນໃໝ່ໃນພຣຸ່ງນີ້ນະຄັບ. ຂອບໃຈນຳລູກຫຼານທຸກຄົນ, ພົບກັນໃນມື້ອື່ນຕອນແລງຄືເກົ່າ. ມື້ວານນີ້ບໍ່ໄດ້ມາ ຂໍໂທດ ເພາະວ່າໄປເດິກ, ຜູ້ເຖົ້າໄປເດິກ, ກັບມາກາຍ 3 ໂມງແລ້ວ, ມານອນມັນເປັນກາງເວັນແລ້ວ, ນອນບໍ່ຫຼັບແລ້ວ, ກໍເລີຍເມື່ອຍ, ກໍເລີຍເພຍເນາະ. ພ້ອມດຽວກັນນີ້ກໍຝາກເພງເດີ, ຝາກເພງໃຫ້ລູກຫຼານເປັນກຳລັງໃຈ, ໃຫ້ກຳລັງໃຈລູກແດ່ເດີ. ກຳລັງສ້າງເພງເພື່ອຜ່ອນອາລົມ, ຕຽມຮັບສັກກະລາດໃໝ່. ບາຍບາຍ, ລາຕີສະຫວັດທຸກຄົນ. Good night, bonne nuit, merci beaucoup.